ສະຫວັດດີຄ່ະ ສະຫວັດດີພໍ່ແມ່ພີ່ນ້ອງສູ່ຜູ້ສູ່ຄົນ. ຊ່ວງນີ້ເດີນສາຍທຳບຸນກະຖິນໄປເລື້ອຍໆ ຮູ້ສຶກວ່າດວງກໍບໍ່ຄ່ອຍດີປານໃດເນາະ. ວັດທີ່ເດີນທາງມາເຖິງມື້ນີ້ກໍຊິເປັນວັດບຶງບານ ອຳເພີພູຂຽວ ຈັງຫວັດໄຊຍະພູມ. ເດີນທາງມາຮອດແລ້ວກໍໄດ້ນຳຕົ້ນກະຖິນໄປທຳບຸນນຳເພິ່ນ ໄປບໍລິຈາກນຳເພິ່ນວ່າ ໃຫ້ເພິ່ນນັບເບິ່ງວ່າໄດ້ເທົ່າໃດທີ່ລວມກັນທຳບຸນມາເນາະ. ຫຼັງຈາກນັ້ນກໍມາກວນເຂົ້າທິບນຳເພິ່ນ ຈັກວ່າຄືຫຍັງຄືເຂົ້າທິບເນາະ ກໍບໍ່ຮູ້ຈັກດອກ ເພິ່ນພາເອີ້ນວ່າເຂົ້າທິບວ່າຊັ້ນ. ຕອນແລກກໍນຶກວ່າເປັນຂະໜົມໝົກ ຫຼຽວເບິ່ງໃກ້ໆກໍຄືໄສ້ຂະໜົມໝົກເນາະ. ຄັນວ່າເປັນໄສ້ຂະໜົມໝົກກໍບໍ່ແມ່ນຊິມີກິ່ນຫອມນ້ຳຕານໝາກພ້າວ ແຕ່ວ່າກິ່ນຄືຢາ ກໍເລີຍເອົາມືຕ້ອຍເບິ່ງ ຕ້ອຍໃສ່ປາກເບິ່ງ ກໍປາກົດວ່າເປັນຢາອີ່ຫຼີ. ຈັກວ່າເພິ່ນຊິເອົາໄປເຮັດຫຍັງກໍບໍ່ຮູ້ຈັກດອກເນາະ. ເພິ່ນວ່າກວນກໍກວນຊ່ອຍເພິ່ນ ກວນໄປກວນມາກໍຮູ້ສຶກປວດແຂນ ເພິ່ນກໍປ່ຽນກັນຫຼາຍຄົນຢູ່ດອກ ປ່ຽນກັນໄປປ່ຽນກັນມາ ລອບລະສອງ ລອບລະສາມຄົນ ບໍ່ແມ່ນຊິໄດ້ກວນເບິດວັດພຸ້ນເດີ້ເນາະ ມັນໝໍ້ໃຫຍ່ເນາະ. ເພິ່ນເຮັດນຳກັນທັງໝົດສອງໝໍ້ເດີ້ເນຍ ສອງໝໍ້ຫັນຂ້າງໃສ່ກັນ ກວນຊ່ອຍກັນ ລະເບິ່ງໄມ້ກວນໄມ້ພາຍເພິ່ນ ເພິ່ນກໍເຮັດດີຕົວະເນາະ ເຮັດງາມໆ ເບິ່ງດູລະ ກວນສະຫຼັບກັນໄປກັນມາ ຈະແມ່ນດີຜູກຮອດຜ້າສາມສີ ສີ່ສີ ຫ້າສີໄປ. ຍ່າງເຂົ້າໄປເບິ່ງໃນເຕັນເພິ່ນກ່ອນວ່າເພິ່ນເຮັດອີ່ຫຍັງແດ່ ໄປຊົມຄວາມສວຍຄວາມງາມຂອງການຈັດບຸນກະຖິນຢູ່ວັດເພິ່ນ ຊິເປັນແບບໃດ. ປາກົດວ່າຫຼຽວເບິ່ງ ພົມຄືເປັນປຽກໆ ບາດໃດແທ້ຝົນຫົວແຕ່ຢຸດຕົກໃໝ່ເນາະ ມັນສາດເຂົ້າມາໃນພົມເນາະ ພົມປຽກເບິດພີ່ນ້ອງເອີຍ. ຊຸ່ມເຢັນຫຼາຍ ຈັດບຸນກະຖິນກໍໄດ້ ກອງກະຖິນເພິ່ນກໍໃຫຍ່ຄັກໃຫຍ່ແນ່ ອະລັງການ. ເບິ່ງດູລະ ເບິ່ງໂຕະວາງຂອງດູລະ ປາດ ບໍລິວານກະຖິນ ມີແຕ່ຫຼາຍໆທັງນັ້ນເລີຍນີ້ ຜ້າຈີວອນກໍເຕັມເລີຍທັງນັ້ນ. ໂອ້ ບ້ານເພິ່ນຄືຊິໝູ່ບ້ານໃຫຍ່ຄັກເນາະ ຮ່ວມແຮງຮ່ວມໃຈຄັກອີ່ຫຼີ. ເຈົ້າພາບບຸນກະຖິນປີນີ້ເປັນຕາໄດ້ບຸນຄັກເນາະ ປີໃດກໍໄດ້ໃຫຍ່ອະລັງການທຸກປີເນາະ. ວັດນີ້ກໍໄດ້ ພຸ້ມພວງກໍມາເປັນປະຈຳທຸກປີລະເນາະ. ຫຼວງພໍ່ເພິ່ນກໍພາມາ ກໍມານຳເພິ່ນເນາະ ເພິ່ນກໍຜູກແຂນໃຫ້.